ສະບາຍດີ. ສະຫວັດດີຄ່ະ. ພາສາກະຫຼ່ຽງນະພີ່ຟິວ? ພາສາກະຫຼ່ຽງ ໂອໂຊລາໄຊ. ໂອໂຊລາໄຊ. ມື້ນີ້ເຮົາຊິມາເຮັດຫຍັງພີ່ຟິວ? ມື້ນີ້ເຮົາຊິມາເຮັດຫຍັງ? ໄມ່ເຂົ້າໃຈ. ໄມ່ເຂົ້າໃຈ. ວັນນີ້ເຮົາຈະມາທຳອະໄລ? ເຮົາມາຕັດຫຍ້າ. ຕັດຫຍ້າ. ຕັດຫຍ້າໄລ່ອ້ອຍ. ຕັດຫຍ້າໄລ່ອ້ອຍ. ກໍຄືເຮົາມາກັນກີ່ຄົນພີ່ຟິວ? ຫຼາຍຄົນ. ຫຼາຍຄົນເລີຍເນາະ. ເປັນຫຍັງເຮົາຄືຕ້ອງຕັດມັນ? ປົກກະຕິເຫັນເພິ່ນ ປົກກະຕິເຫັນເຂົາສີດຢາ. ສີດຢາ. ອັນນີ້ມັນສີດຢາໄປຮອບໜຶ່ງແລ້ວ ແຕ່ເອົາມາຂຶ້ນໃໝ່ໄງ. ອໍ. ຂຶ້ນໃໝ່ ຕັດອີກຮອບໜຶ່ງ. ຄືມັນຈະເປັນເຖົາເນາະ ເປັນເຄືອ ເປັນເຄືອແບບນີ້ ຂຶ້ນໄປແລ້ວມັນກໍຈະກ່ຽວຕົ້ນມັນ. ໄປ ດຽວຈະໃຫ້ພີ່ຟິວຕັດໃຫ້ເບິ່ງກ່ອນເນາະ ດຽວເຮົາຊິເບິ່ງເອງ. ນີ້ເນາະ ຕອນນີ້ເຮົາກໍຄືພາມາໄລ່ອ້ອຍ ກໍຄືສຸດແສງຫູແສງຕາ. ປ๊ຸ ວ້າ ໄກໆ ທາງນີ້ກໍແມ່ນນະ. ພຸ້ນແຫຼະ ຈຳຕີນເຂົາພຸ້ນແຫຼະເນາະ ໄລ່ຄຸນພໍ່ເພິ່ນກໍຄືຈະເສຍຫຍ້າອອກແບບນີ້ ແຕ່ຫຼາຍຄົນກໍຊິຄິດວ່າເຮົານະມາເສຍຫຍ້າ ເປັນຫຍັງຄືມາຖ່າຍຄລິບ ຖ່າຍແຕ່ຄລິບອີ່ຫຍັງປະມານນີ້ເນາະ ແຕ່ກໍບໍ່ແມ່ນເນາະ ກໍຄືເຮົາຖ່າຍຄລິບນີ້ກໍຄືຖ່າຍຕອນຍ່າງໄປ ຖ້າວ່າຕອນເຮົາເຮັດເຮົາກໍເບຣກໂທລະສັບໄປເນາະ. ຕອນແບບເຮົາເຮັດແລ້ວແລ້ວ ເຮົາກໍຄ່ອຍຈັບຂຶ້ນມາຖ່າຍເນາະ ເຮົາບໍ່ໄດ້ຖ່າຍຕອນແບບເຮັດວຽກເລີຍ ກໍຄືເຮົາຍ່າງໄປຮອດນີ້ ເຮົາກໍຄືເຮັດວຽກ ເຮົາກໍຢຸດຄລິບເນາະ. ນີ້ຈ້າ ຫຼາຍຄົນເຕີບ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແປດຄົນ. ເຮົາກໍຈະເປັນຄົນໄປຈັບເອົາທາງອັນນີ້ນຳພີ່ຟິວ ແລ້ວກໍເອົາໄປຖິ້ມຢູ່ນອກເນາະ. ອະໄລນະພີ່ຟິວ? ໃຊ່ ກໍຄືພີ່ໆເພິ່ນກໍເສຍໄປເນາະ ເຮົາກໍຈະເປັນຄົນເອົາກະຕ່ານີ້ໄປຫາເກັບຫຍ້າ ແລ້ວກໍເອົາອອກໄປຖິ້ມທາງນອກ ເພາະວ່າຖ້າເສຍແລ້ວປະໄວ້ໃນນີ້ກໍຄືມັນຈະ ຝົນຕົກລົງມາມັນກໍຈະຄືນຄືເກົ່າເນາະ. ເສຍແລ້ວກໍເກັບອອກໄປຖິ້ມຢູ່ນອກ. ກໍຄືກວ້າງແຮງເນາະ ໄຮ່ອ້ອຍ. ອັນນີ້ໄດ້ຍິນເພິ່ນເວົ້າວ່າໜ້າຈະເປັນອ້ອຍຕໍສອງມັ້ງ. ຕອນຍາວໆໄປ ນີ້ນະ ເຮົາຂົນມາແລ້ວ ແລ້ວເຮົາກໍເອົາມາຖິ້ມນີ້. ໂອເຄຈ້າ ໄປເລີຍ ດຽວໜູເກັບ ໄປເລີຍ ກັບບ້ານແລ້ວ. ຕາມກົ້ນພີ່ຟິວ ຕາມດາກພີ່ຟິວ ມັນກໍໄມ່ໄດ້ຄ່ອຍມີຫຍ້ານະພີ່ຟິວ. ແທບຈະໄມ່ມີເລີຍຈ້າ ເພາະເພິ່ນສີດຢາຂ້າຫຍ້າໄປແລ້ວຮອບໜຶ່ງ. ເຮົາແຄ່ມາເກັບລາຍລະອຽດ. ປຶບປັບ ປຶບປັບ ຄາວດຽວແລ້ວ. ຕົ້ນຫຍ້າຕິເນາະ ບໍ່ແມ່ນຕົ້ນອ້ອຍຕິ. ໄປຖອນຕົ້ນອ້ອຍມັນບໍ່ຖິ້ມກໍແຫ້ງແລ້ວເນາະ. ລົກຫຍ້າສ່ຳລົກກ້າ ເໝືອນໄອ້ນີ້ອະພີ່ຟິວ ເໝືອນຕອນທີ່ໜູດຳນາ ໜູຈະຖອນຕົ້ນຂ້າວອະ ເຍີະໆແບບເນີ້ຍ. ປາດຕິໂຕ ງາ ແຕ່ວ່າມັນຖອນງ່າຍນະລູກນະ. ຝົນຕົກໄງພີ່ຟິວ. ຖອນງ່າຍແບບນີ້ວ່າຄ່ອຍຊົ່ວນະ. ໃຊ່. ເອົາ ພີ່ຟິວ ສູ້ໆ. ໂອ້ໂຫ ຫິວ ຕົ້ນອ້ອຍພໍ່ນີ້ຈະພັງໝົດແລ້ວນະ. ແຕ່ວ່າມັນສະບາຍພີ່ຜິວ. ແຕ່ທຳໄມພີ່ຜິວທຳແລ້ວຫົວຫຼູນໄປຂະໜາດນັ້ນ? ໂອ້ໂຫ ຂະໜາດພີ່ຜິວຕົວໃຫຍ່ໆນີ້ ພີ່ຜິວຍັງຖອນຍາກເລີຍ. ຖ້າໜູຖອນນີ້ເຄິ່ງຊົ່ວໂມງ. ໂຊຢາ. ທຳໄມໄມ່ເອົາໄອ້ນີ້ຖາງໄປເລີຍ? ບ່າວກະຫຼ່ຽງນ້ອຍເນາະ ອາຍຸ 12 ປີ ໃຊ່ໄໝ? ໃຊ່ຄັບ 12 ປີ. ແລ້ວແລ້ວຈ້າ ຕອນນີ້ກໍກຳລັງຈະກັບບ້ານ. ເສັດຮຽບຮ້ອຍ ແປນຕະເລີດ. พี่เอาไปทำอะไรอะ เอาไปปลูกเหรอ อันนี้มันสำปะหลังกินใบได้เหรอพี่ ไม่ใช่มันต้นนะ ถ้ามันต้นนี่เขาว่ากินได้ ถ้าอันนี้เขาว่ากินไม่ได้ใช่ไหม อ๋อ อันนี้มันต้นเหรอ เออ มันเป็นสีแดงอะ สีขาวนี่ก็ไม่ติด ใช่เหรอ สีขาวนี่ให้ เออ หมอเก่ง นี่สีแดง อ๋อ เดี๋ยว นี่ดูที่ใบต้นเลย เป็นสีแดงนะ อ๋อ ถ้าสีแดงนี่กินได้ กินได้ ถ้าเป็นสีขาวนี่ไม่ได้ มันจะสีขาวแล้วก็ปลูกให้ สีขาวนี่ตาย ແລະທີ່ເຮົາເຫັນອີກຢ່າງກໍຄື ເພິ່ນພາກັນໄປຖາກເອົາເປືອກມະຂາມເນາະ ເອົາກາບມະຂາມຫັ້ນແຫຼະ ເພິ່ນບອກວ່າເອົາມາທາໜ້າວ່າຊັ້ນ ເປັນຄຣີມກັນແດດ ຈັກເພິ່ນເອົາໄປເຮັດແນວໃດບໍ່ຮູ້ເນາະ ແຕ່ເຮົາກໍງົງວ່າ ເອົາເປືອກມະຂາມໄປເຮັດຫຍັງ. ກັບບ້ານຈ້າ ວິວທິວທັດກໍຄືສວຍແຮງເນາະ ແຖວໆນີ້. ສຽງລົດຢູ່ທາງພຸ້ນກໍໜ້າຈະມີຄົນມາຄືກັນ. ແລ້ວແລ້ວຈ້າ ເປັນຊາວສວນອີກໜຶ່ງມື້ເນາະ ສຳລັບເຮົາກໍ ໃບມະຂາມອ່ອນເຕັມເລີຍ. ຕອນນີ້ກໍຄືເຮົາຈະມາອັດຄລິບຄ່າວໆໃຫ້ພໍ່ແມ່ພີ່ນ້ອງເບິ່ງພຽງແຕ່ເທົ່ານີ້ເນາະ ແຕ່ສຸດທ້າຍນີ້ກໍຂໍຈົບຄລິບໄປພຽງແຕ່ເທົ່ານີ້ເນາະ ກໍຂໍກ່າວຄຳວ່າສຳບາຍດີ. ແລ້ວເພິ່ນກໍຍັງຖາງຕໍ່ຢູ່. เคลียร์ให้มันละเอียด พี่วิ นี่ยังไม่เสร็จเหรอ โอ้ เจ็บหลัง เจ็บเอว ร้อน.